ତ ଏବେ ଦେଖୁନ୍, ରଥଯାତ୍ରା ଲାଗି ସ୍ପେଶାଲ କରିକି ଏବେ ଶିପିଂ ଫ୍ରି ଅଛେ। ତାର ତିନିଟା କଲର ଆସିଯିବା ଦେଖୁନ୍। କେତେ ସୁନ୍ଦର ଲାଗୁଛି ଡିଜାଇନ। ସେଇ ଶାଢୀ ଦେଖୁନ୍, ଆମର ସବୁ ଭିଡିଓରେ ବହୁତ ଡିମାଣ୍ଡିଂ ଶାଢୀ ଥିସି ଏଇଟା, ବହୁତ ଲୋକର ଅର୍ଡର ବି ଥିଲା। ଏବେ ଷ୍ଟକ୍ ରେ ଅଛେ, ଯେନ୍ ମାନେ ବି ଅର୍ଡର କରବା ଲାଗି ଚାହିଁବେ, ସିଙ୍ଗଲ ପିସ୍ ହିଁ ଅଛେ, ଭିଡିଓ ଦେଖୁନ୍ ସାର୍, ଅର୍ଡର କରୁନ୍। ବକ୍ସ ପ୍ୟାଟର୍ନ ରେ ମାତ୍ର 7000 ଟଙ୍କା ପଡବା ଏଇ ଶାଢୀ। ଦେଖୁନ୍ ଆଞ୍ଚଲ କେତେ ବଢିଆ ଲାଗୁଛି, ପୁରା ଝୁଣ୍ଟି ଫୁଲର ଆଞ୍ଚଲ ଦେଇଛେ। ଡିଜାଇନ ଦେଖୁନ୍, ଏନ୍ତା କିଛି ମାଛ ବର୍ଡର ସାଙ୍ଗେ ଧଡ଼ି କମ କାମ ରେ ବି ଆସିଛି। ୱାଓ, କେତେ ସାଇନିଂ ଦେଖୁନ୍ ଆଞ୍ଚଲ, ପୁରା ପାଟ ଶାଢୀ ବାଗି ଲାଗୁଛି ନି? ସୁନ୍ଦର ଲାଗୁଛି ଯେ ଡିଜାଇନଟା, ତାର କମ୍ବିନେସନ ଦେଖୁନ୍। ଇଟା ସମସ୍ତଙ୍କୁ ମୋର ଜୁହାର, ଜୟ ମା ସମଲେଇ। ତ ମୁଇଁ ଆଜି ଫେର୍ ଥରେ ଆସିକରି ପହଞ୍ଚି ଯାଇଛେଁ ବୈଷ୍ଣବୀ ହ୍ୟାଣ୍ଡଲୁମ୍। ଆଉ ଆଜି ଆପଣମାନଙ୍କୁ ଦେଖା ହେବା ରଥଯାତ୍ରା ସ୍ପେଶିଆଲ। ଆଉ ଅଷାଢ଼ ମାସର ଯେନ୍ଟା ଲାଷ୍ଟ ବିହା ଲଗନ ଏ, ସେଥିର୍ଲାଗି ବହୁତ ସୁନ୍ଦର ସୁନ୍ଦର ସମ୍ବଲପୁରୀ ଶାଢ଼ୀର କଲେକ୍ସନ ମାନେ। ତ କେନ୍ତା କେନ୍ତାଟା ଅଛେ, କାଣା ସବୁ କିଛି, ଚାଲୁନ୍ ନାନୀ ସାଙ୍ଗେ କଥା ହେମା ଆଉ ବୁଝମା। ଜୁହାର, ଜୟ ମା ସମଲେଇ। ସମସ୍ତେ ତ ଯେନ୍ତା ଜାନିଛନ୍ କି ମୋର୍ ନାଁ ସୁମନ ମେହେର, ଫିର୍ ଭି ଆଉ ଥରେ ଆଡ୍ରେସ କହି ଦଉଛେଁ, ଯେନ୍ମାନେ ବାହାରୁ ଆସୁଛନ୍, ଜାନି ନା ପାରବାର୍, ଭିଡିଓ ଦେଖିକି ବହୁତ ଲୋକ ପଚରଉଛନ୍ ବି। ଏଇଟା ସମ୍ବଲପୁର ସମଲେଶ୍ୱରୀ ମନ୍ଦିର। ସମ୍ବଲପୁର ସମଲେଶ୍ୱରୀ ମନ୍ଦିର ପାଖକେ ଆସୁନ୍, ବଡ଼ ବଜାର, କୁଷ୍ଟାପଡ଼ା। ସମଲେଇ ମନ୍ଦିର ଆସିକି ଆମକୁ କଲ୍ କରିଦେଲେ ଆମେ ନିଜେ ଆଡ୍ରେସଟା ବତେଇ ଦମୁ, ନାହେଲେ ଆପଣମାନଙ୍କୁ ନିଜେ ବି ରିସିଭ୍ କରିଯିମୁ। ତ ଆଜି କେତେ ନୁ ଷ୍ଟାର୍ଟ କରମା, କେନ୍ତା କେନ୍ତା କଲେକ୍ସନ ଅଛି ନାନୀ? ଆଜି ଦେଖୁନ୍, ଯେନ୍ତା ଆମେ କମ୍ ରେଞ୍ଜ ରୁ ଷ୍ଟାର୍ଟ କରସୁଁ, ମାନେ ବହୁତ କଲେକ୍ସନ ଷ୍ଟକ୍ ଆଉଟ୍ ହେଇଯାଇଥିଲା, ବହୁତ ଲୋକର ଅର୍ଡର ମାନେ ଥିଲା। ତ ସେ କଲେକ୍ସନ ମାନେ ଯେନ୍ତା କି ଇ ବଣ୍ଡଲ 1700, 1800 ରେଞ୍ଜ ର, 1200 ରେଞ୍ଜ ର ଶାଢୀ ମାନେ ଷ୍ଟକ୍ ଆଉଟ୍ ହେଇଯାଇଥିଲା। ଯେନ୍ମାନକୁ ବି କହିଥିନୁ କି ଷ୍ଟକ୍ ଆଉଟ୍ ହେଇଯାଇଛେ ବୋଲି, ଏବେ ଫିର୍ ସେ ସେଟା ନୂଆ କଲେକ୍ସନ ଆସିଯାଇଛେ, ଦେଖାମା। ଆଉ ଏବେ ଦେଖୁନ୍, ରଥଯାତ୍ରା ଲାଗି ସ୍ପେଶାଲ କରିକି ଏବେ ଶିପିଂ ଫ୍ରି ଅଛେ। ଯେନ୍ମାନେ ବି ଏବେ ନେବେ। ଓଡ଼ିଶା ଭିତରେ ଶିପିଂ ଫ୍ରି ଅଛି। ଶିପିଂ ଫ୍ରି ଅଛି ଓଡ଼ିଶା ଭିତରେ। ଓଡ଼ିଶା ଭିତରେ ଆପଣ ମାନେ ଯେନ୍ ମାନେ ବି ଅନଲାଇନ ରେ ଅର୍ଡର କରବେ, ସବୁଥିର୍ ଶିପିଂ ଫ୍ରି ରହେବା। ଖାଲି ଶାଢ଼ୀର ଦାମ ଯେତ୍କି ଥିବା ହେତ୍କି ହିଁ ଦେବେ ନି କେଁ? ହେତ୍କି ହିଁ ଦେବେ। ଏଇଟା ଦେଖୁନ୍, 500ରେ। ଦେଖୁନ୍, 500 ଟଙ୍କାର ଭେରାଇଟି। 500ର ବି ତାର ଦେଖୁନ୍ କଲର ଆସିଯିବା। ଯାହାକେ ବି ଦରକାର 500ର କହେବେ, କଲର କଲର ଚାର୍ଟ ମାନେ ସବୁ ପଠେଇଦେବେ। ପଠେଇଦେମା। ଏଇଟା ଦେଖୁନ୍, ଆସବା 700ରେ। ଏଇଟା ମାତ୍ର 700ର। ଦେଖୁନ୍, ମାନେ ଲମ୍ବା ଚଉଡ଼ା ବି ବହୁତ ବଢିଆ ଆସେ। 12 ହାତ ଉପରେ ଆସବା, ଚଉଡ଼ା ବି ଦେଖୁନ୍। ନାନୀ ନିଜେ କଣ୍ଟି କରି ଦେଖେଇ ଦଉଛନ୍, ଦେଖୁନ୍ କେତେ ଲମ୍ବା ଚଉଡ଼ା ରହେବା ଯେ। ଦେଖୁନ୍। ଏଇଟା 700ର ଭେରାଇଟି ଅଛି, ଏଟାର ବି ଆଉ କଲର 700ର ବି ଦେଖୁନ୍, କଲର ମାନେ ପୁରା ବଣ୍ଡଲ ର ଅଛେ, ଯାହାକେ ବି ଦରକାର ଆପଣ ମାନେ କହେବେ, ତାର ଫଟୋ ମାନେ ପଠେଇଦମା। ହଁ, ଦେଖୁନ୍। ଏଇଟା କେତେ 1000ରେ। 1000ର। 1000ରେ। ଦେଖୁନ୍, ଏଇଟା ମାତ୍ର 1000 ଟଙ୍କା। 1000ର ବି ଦେଖୁନ୍, ତାର କଲର ମାନେ ସବୁ ଆସିଯିବା। ହଁ, ସବୁ ଆମେ ଗୁଟେ ଗୁଟେ ଖାଲି ଦେଖେଇ ଦଉଛୁ। ଇ କଲେକ୍ସନ ବି ଦେଖୁନ୍, ଷ୍ଟକ୍ ଆଉଟ୍ ହେଇଯାଇଥିଲା କଲର ମାନେ, ଏଇଟା ବି ଆସିଛେ ଦେଖୁନ୍, ବହୁତ ଡିମାଣ୍ଡ କଲେକ୍ସନ, ମାତ୍ର 1200ରେ ପାଇଯିବେ। ଦେଖୁନ୍, ଏଇଟା ତାର ଆଞ୍ଚଲ ଆସି ଯାଏସି ଏନ୍ତା। ଆଞ୍ଚଲ। ଆଉ ତାର ଫୁଲ ବଡି। ଫୁଲ ବଡିରେ ହେନ୍ତା ଆସବା ଦେଖୁନ୍। ଫୁଲ ବଡି ଦେଖୁନ୍, ଏନ୍ତା। ବଢିଆ ବଢିଆ କଲର ମାନେ ଆସିଛେ, ଯାହାକେ ବି କହେବେ, ତାର ଫଟୋ ମାନେ ପଠେଇଦମା ଦେଖୁନ୍। ପଠେଇଦେମା। ଏ ଦେଖୁନ୍, ସବୁ କଲର ମାନେ ତାର ଆସିଛେ ଦେଖୁନ୍। ଏଇଟା ସବୁ ତାର କଲର। ସେ 1200ର ସବୁ କଲର ମାନେ ଆସବା ଏଇଟା। ତାରପରେ ଦେଖୁନ୍, ନେକ୍ସଟ 1300ରେ ନି କେଁ? 1300 ଆସବା। 1300ର ବି ଶାଢୀ ଲମ୍ବା ଚଉଡ଼ା ବହୁତ ବଢିଆ ଆସି। ଏଥିରେ ଆପଣ ମାନେ ବ୍ଲାଉଜ ପିସ୍ ବି ପାଇଯିବେ। ବ୍ଲାଉଜ ପିସ୍ ସାଙ୍ଗେ 1300। ଏଇଟା ଦେଖୁନ୍, ବ୍ଲାଉଜ ପିସ୍ ଆସବା। ହଁ। ଏଇଟା ଆସବା। ଆଞ୍ଚଲ ଦେଖିଦଉନ୍। ଏମ୍ବ୍ରଏଡରୀ ରେ ଆଞ୍ଚଲ ଆସିଯାଉଛେ। ଆଞ୍ଚଲ ଆସବା। ପୁରା ଚଉଡ଼ା ଆଞ୍ଚଲ ଦଉଛେ ନି କେଁ? ଚଉଡ଼ା ଆଞ୍ଚଲ ଦଉଛେ। ଏଇଟା ଆସବା 1300ରେ। ମାତ୍ର 1300 ପଡବା ଦେଖୁନ୍ ଏଇଟା। ଇତାର ବି କଲର ଚାର୍ଟ ମିଲିଯିବା। ଇତାର ବି କଲର ମାନେ ଆସିଯାଏସି। କଲର ମାନେ ଏଇଟା ଗୋଟେ ଦେଖୁନ୍, ଏଇଟା ଆସବା 1350। 1350। ଏଇଟା ପହଲାଟା ରୁଦ୍ରାକ୍ଷ ବର୍ଡର ଥିଲା। ରୁଦ୍ରାକ୍ଷ ବର୍ଡର ରେ, ଏଇଟା ମାଛ ବର୍ଡର ରେ ଆସୁଛି ନି କେଁ? ଦେଖୁନ୍, ଅରେଞ୍ଜ କଲର ରେ। ହଁ। ଦେଖୁନ୍, ଏଥିରେ ବି ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ଏଥିରେ ବି ମିଲି ଯାଉଛି। ଏଇଟା 1350 ରେ ଆସୁଛି। 1350 ରେ ଆସବା। ମାଛ ବର୍ଡର ଲାଗି। ମାଛ ବର୍ଡର ଲାଗି 50 ଟଙ୍କା ଅଧିକା ପଡବା ଅଛି। ଗୋଟେ ଦେଖୁନ୍, ଏଇଟା ଆସବା 1800। 1800 ର ଭେରାଇଟି ଦେଖୁନ୍, କେତେ ବଢିଆ ଫାଇନ କପଡ଼ା ସାଙ୍ଗେ ଆସୁଛେ, ଦେଖୁନ୍ କେତେ ସୁନ୍ଦର ଲାଗବା ପୁରା। ଏଇଟା ଆସବା 1800। ଏଇ ଶାଢୀର ଲମ୍ବା ଚଉଡ଼ା ବହୁତ ବଢିଆ ଆଏସି। ଦେଖୁନ୍, ଡେଲି ୟୁଜ ଲାଗି ବହୁତ ସୁନ୍ଦର ରହେବା ନି? ଲାଗି ବହୁତ ବଢିଆ ରହେବା। ବଢିଆ ରହେବା। ତାର ଦେଖୁନ୍, କଲର ମାନେ ବି ବହୁତଟେ ଆସିଯିବା। ତାର ଦେଖୁନ୍, କଲର ମାନେ। ସବୁ କଲର ଅପସନ ମିଲିଯିବା ଆପଣ ମାନଙ୍କୁ। ଟିକେ ଟିକେ ଡିଜାଇନ ମାନେ ଚେଞ୍ଜ। ଡିଜାଇନ ଟିକେ ଟିକେ ଚେଞ୍ଜ ରହେବା। ବାକି ସେହି ସେମ ପ୍ରାଇସ ର ଏଇ ସବୁ ନି? ସେମ ପ୍ରାଇସ ରହି। ଦେଖୁନ୍, ଏ ଦେଖୁନ୍, 1800 ଆସବା, ଏ ଦେଖୁନ୍। ଦେଖୁନ୍, ଏଇଟା ଲାଇଟ ୟେଲୋ ସାଙ୍ଗେ ଅଛି। ନେବେ, ଏଇଟା 1800। 1800 ପଡବା। ଆପଣ ମାନେ ଡିଜାଇନ ଦେଖି ଦଉନ୍ ସବୁ, ଏଇଟା ମାତ୍ର 1800 ପଡବା। ଦେଖୁନ୍, ଅରେଞ୍ଜ ରେ ଏଇଟା ଆସିଯାଉଛି ବ୍ଲୁ କମ୍ବିନେସନ। ଏଇଟା ଗୋଟେ ଡିପ୍ ମେରୁନ୍ ସାଙ୍ଗେ ବ୍ଲାକ୍। ସାଙ୍ଗେ 1800 ଆସବା। ଏ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ବହୁତ ସୁନ୍ଦର ଲାଗବା, ସାଇନିଂ ପ୍ୟାଟର୍ନ ରେ ଅଛି ପୁରା ଏଇଟା। ଆସବା ଦେଖୁନ୍। ବହୁତ ସୁନ୍ଦର ସାଇନିଂ ଅଛି ଦେଖୁନ୍। ଏଇଟା ଦେଖୁନ୍, ରେଡ୍ ବ୍ଲାକ୍ ରେ। ହଁ, ଏଥିରେ ପୁରା ବର୍ଡର ଦେଖୁନ୍, କେତେ ସୁନ୍ଦର ପଶାପାଲି ବର୍ଡର ହେଲା ବାଗିର ଫିର୍ ହେଇଛି ନି କେଁ? ମାତ୍ର 1800। ଯେନ୍ଟା ବି ନେବେ, ଏଇଟା 1800ର ଭେରାଇଟି। ଏଇଟା ସବୁ 1800ର ଭେରାଇଟି। କିନ୍ତୁ ଇଥିରେ ବ୍ଲାଉଜ ପିସ୍ ନାଇଁ ଥାଏ ନି କେଁ? ବ୍ଲାଉଜ ପିସ୍ ନା ଆସେ, ଯେନ୍ ମାନେ ଚାହିଁବେ ମ୍ୟାଚିଂ ବ୍ଲାଉଜ ପିସ୍ ନେଇ ପାରବେ, 100 ଟଙ୍କା ପିସ୍ ପଡବା। 100 ଟଙ୍କା ଏକ୍ସଟ୍ରା ପଡବା। ଦେଖୁନ୍। ସବୁ 1800 ଆସବା ଏଇଟା ଦେଖୁନ୍। ଯେନ୍ଟା ବି ନେବେ ମାତ୍ର 1800। ମାତ୍ର 1800 ଆସବା। ଏଇଟା ଗୁଟେ ରେଡ୍ ରେ ମଠା ବର୍ଡର। ରେଡ୍ ରେ ମଠା ବର୍ଡର। କେତେ ବଢିଆ ଲାଗବା ଯେ ପୁରା। ମାତ୍ର 1800 ପଡବା ଏଇଟା, ଯେନ୍ଟା ବି ନେବେ। ଏଇଟା ଗୁଟେ ଆସିଗଲା 1800 ଏଇଟା ବି। ଏଇଟା ବି 1800 ଆସବା। ମାତ୍ର 1800। ଦେଖୁନ୍, ବକ୍ସ ପ୍ୟାଟର୍ନ ଲାଗି ରହିଛେ। ଆଉ ଏଥିରେ ବି ବର୍ଡର, ଇତାର ବି ଦେଖୁନ୍, କଲର ମାନେ ଆସିଯିବା। ଇତାର ବି କଲର ଚାର୍ଟ ମିଲବା, ଦେଖିଦେମା ଦେଖୁନ୍। ଏ ଦେଖୁନ୍। ମଠା କଲର ଅଛେ। ମଠା କଲର ଅଛେ, ୟେଲୋ କଲର ଆସବା। ଏଇଟା ଗୁଟେ ଦେଖୁନ୍, ଅଲଗା ଟାଇପ୍ ର ମଠା କଲର ଅଛେ। ହଁ, ହଁ। ଦେଖୁନ୍, ଏଇଟା ମେରୁନ୍ ରେ ବ୍ଲାକ୍ ଆସିଯିବା। ବ୍ଲାକ୍ ଆସିଯାଉଛି। ଏଇଟା ଦେଖୁନ୍, ଗ୍ରୀନ୍ ଆସିଯିବା। ଆଉ ଦେଖୁନ୍, ଏଇଟା ରେଡ୍ କଲର ଆସବା, ବ୍ଲୁ କଲର ଅଛେ। ଦେଖୁନ୍। ଯେନ୍ଟା ବି ନେବେ। ବି ଯେନ୍ଟା ପସନ୍ଦ ଲାଗବା, ଆପଣ ମାନେ ସ୍କ୍ରିନଶଟ ମାରବେ, ତାର ଫୁଲ୍ ଫଟୋ ମାନେ ମିଲିଯିବା। ଫୁଲ୍ ଫଟୋ ମିଲିଯିବା। ଦେଖୁନ୍, ଆପଣ ମାନେ ଇନୁ ସ୍କ୍ରିନଶଟ ମାରି ପକାବେ, ଫୁଲ୍ ଫଟୋ ଦେଇଦେମା। ତାରପରେ ଦେଖୁନ୍, ଏଇଟା ଆସିଗଲା ଥାନ ପ୍ୟାଟର୍ନ ରେ। ଏଇଟା ଦେଖୁନ୍, 1700 ଆସବା ସବୁ। 1700 ଟଙ୍କା ପଡବା। ଏଇଟା ପେପର ଡିଜାଇନ, କିନ୍ତୁ ଇ ପେପର ଡିଜାଇନ ରେ ବ୍ଲାଉଜ ପିସ୍ ନାଇଁ ଆସେ ନି କେଁ? ଏଥିରେ ବ୍ଲାଉଜ ପିସ୍ ନା। ଯେନ୍ଟା 3000 ଉପର କି ଥିବା, ସେଥିରେ ବ୍ଲାଉଜ ପିସ୍ ଆସବା। 3000, 3500 ଉପର କେ ଯେନ୍ ଶାଢୀ ମାନେ, ହଁ, ହଁ, ହଁ। ସେଥିରେ ବ୍ଲାଉଜ ସେଥିରେ ବ୍ଲାଉଜ ପିସ୍ ଆସବା। ଦେଖୁନ୍, ଏଇଟା କେତେ ବଢିଆ ଲାଗୁଛେ। ଟିକେ ଟିକେ ଡିଜାଇନ ଚେଞ୍ଜ ହେଇଛେ, କଲର ଟିକେ ଟିକେ ଚେଞ୍ଜ ହେଇଛେ। କଲର ଅଲଗା ଆସବା। ଯେନ୍ଟା ବି ନେବେ 1800 ପଡବା। 1700 ପଡବା। 1700 ପଡବା। ଯେନ୍ଟା ବି ନେବେ ମାତ୍ର 1700 ପଡବା। ଦେଖୁନ୍, ବଢିଆ ବଢିଆ କଲର କମ୍ବିନେସନ ସାଙ୍ଗେ ହେଇଛେ। ଦେଖୁନ୍, ଗ୍ରୀନ ସାଙ୍ଗେ ରେଡ୍ ହ୍ୱାଇଟ ର କମ୍ବିନେସନ। ଇ 1700ର ଭେରାଇଟିରେ ସବୁଥିରେ ଟିକେ ଟିକେ ହ୍ୱାଇଟ ର କାମ ହେଇଥିସି। ସବୁଥିରେ ହ୍ୱାଇଟ କାମ ହେଇସି ନି କେଁ? ହଁ। ତାରପରେ ଦେଖୁନ୍, ଇ ଶାଢୀ ଧଡ଼ି ସପ୍ଟାରେ, ଯେନ୍ତା କି ଏନ୍ତା ଦେଉଲି ଡିଜାଇନ ହେଇଥିବାର। କୁମ୍ଭ ହେଇଛି ନି କେଁ? ଲୋକ କୁମ୍ଭର ଏଇଟା ବି କହେସନ୍। ହଁ। ଦେଖୁନ୍, ଇତାର ବହୁତ ଡିମାଣ୍ଡ ଥିଲା ଇ ଶାଢୀ ଲାଗି, ବହୁତ ଲୋକ କହୁଥିଲେ ବି। ଦେଖୁନ୍, ଏବେ ଆଭେଲେବଲ ଅଛେ। ହଁ। ଏଇଟା ଆସବା 1800ରେ। 1800 ଟଙ୍କା, ତାର କଲର ଚାର୍ଟ ମାନେ ମିଲିଯିବା। ଦେଖୁନ୍ କଲର ମାନେ। ଏଇଟା ମଠା ସାଙ୍ଗେ ମଠା ସାଙ୍ଗେ ଦେଖୁନ୍, ମାନେ ବହୁତ ଲୋକ ପୂଜା ଲାଗି ବି ପଚରାସନ୍ କି ହ୍ୱାଇଟ ରେ ପୁରା, ତ ଇତାର ହ୍ୱାଇଟ ନାଇଁ ଆସି, ବାକି ମଠାରେ ଦେଖୁନ୍ ମେରୁନ କଲର ଆସିଛେ, ଆପଣ ମାନେ ନେଇ ପାରବେ। ହଁ। ଏଇଟା ଦେଖୁନ୍, ମେହେନ୍ଦୀରେ ବ୍ଲାକ୍ ଆସବା। ଦେଖୁନ୍, ସବୁଥିରେ ସପ୍ଟାର କାମ ହେଇଛି ବର୍ଡର ରେ ନି କେଁ? ସବୁଥିରେ ସପ୍ଟାର କାମ ଆସବା। ଏଇଟା ଦେଖୁନ୍, ବହୁତ ଲୋକ ପଚରାସନ୍ ମେରୁନ କଲର ରେ। ଦେଖୁନ୍। ଦେଖୁନ୍। ଏଇଟା ପୁରା ରେଡ୍ ନାଇଁ ନ କି ପୁରା ମେରୁନ ବି ନାଇଁ ନ, ରେଡ୍ ମେରୁନ ଟାଇପ ର ଟିକେ ଅଛେ। ଏଇଟା ଗୋଟେ ଦେଖୁନ୍, ଗ୍ରୀନ ରେ ବ୍ଲାକ୍ ଆସବା। ଦେଖୁନ୍, କେତେ ବଢିଆ ବଢିଆ କଲର ମାନେ ଅଛେ। ଏଇଟା ଗୋଟେ ଦେଖୁନ୍, ଏଇଟା ଯେନ୍ ଦେଖିଥିଲେ ମେହେନ୍ଦୀରେ ବ୍ଲାକ୍ ଥିଲା, ଏଇଟା ମେହେନ୍ଦୀରେ ମେରୁନ ଆସବା। ମେରୁନ ଅଛେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଯେନ୍ଟା ବି ନେବେ, ଏଇଟା ମାତ୍ର 1800 ଟଙ୍କା ପଡବା। ୟେଲୋ ରେ ମେରୁନ ଆସବା। ଦେଖୁନ୍, ୟେଲୋ ରେ ଏଇଟା ପୂଜା ପାଠ ଲାଗି ତ ଆରାମ ସେ ନେଇ ପାରବେ ନି କେଁ? ହଁ। ଦେଖୁନ୍, କେତେ ବଢିଆ ଲାଗୁଛେ ଯେ। ଏଇଟା ଦେଖୁନ୍, ତାର ଆଁଚଲ ବି ଦେଖୁନ୍, ବହୁତ ଗର୍ଜିୟସ୍। ଗୁଟେ ଛିଡ଼ା ଆଁଚଲ ଆମେ ଦେଖିଦେମା। ଆଁଚଲଟା ବି ଦେଖିଦମା। ଦେଖୁନ୍, କେତେ ବଢିଆ ଲାଗୁଛେ ଆଁଚଲ ବି। ଆଁଚଲ ରେ ବି ପୁରା ମାନେ ଆଁଚଲ ବି ପୁରା ବଡ ଶାଢୀ ଲେଖେନ୍ ଦେଖୁନ୍। ବଡ ଶାଢୀ ବାଗିର ପୁରା ସପ୍ଟାର କାମ ବି ହେଇଛି। ଦେଖୁନ୍, କେତେ ସୁନ୍ଦର ଲାଗବା। 1800 ଏଇଟା ନି? 1800 ଆସବା। ଯେନ୍ଟା ବି ନେବେ, ଏଇଟା ମାତ୍ର 1800 ପଡବା। ଦେଖୁନ୍, ବହୁତ ତାର କଲର ଚାର୍ଟ ମାନେ ଅଛେ, ଯେନ୍ଟା ଚାହିଁଲେ ଆପଣ ମାନେ ନେଇ ପାରବେ। ଏଇଟା ଆଉ ଗୋଟେ ଏଇଟା ଦେଖମା, ଦେଖୁନ୍। ସେଟା ମଠାରେ ଫାର୍ଷ୍ଟଟା ଦେଖୁନ୍, ମଠାରେ ଏଇଟା ମେରୁନ ଦେଖିଥିଲେ। ହଁ। ଦେଖୁନ୍, ଲାଇଟ କଲର ମଠାରେ ଏଇଟା ଗ୍ରୀନ କମ୍ବିନେସନ। ଏଇଟା ଅରବିନ୍ଦ ସ୍କୁଲ ର ୟୁନିଫର୍ମ, ଆଉ ସେଟା ହାଇ ସ୍କୁଲ ୟୁନିଫର୍ମ ବନାଲେ ବି ଚଲବା ନି କେଁ? ହଁ। ତାରପରେ ଏଇଟା ଗୋଟେ ଦେଖମା, ଦେଖୁନ୍। ଏଇଟା ଗୋଟେ ଦେଖୁନ୍। ବକ୍ସ ଭିତରେ ସପ୍ଟା ଡିଜାଇନ ଆସିଛେ ନି କେଁ? ତାର ଆଁଚଲଟା ଦେଖୁନ୍। କେତେ ବଢିଆ ଲାଗୁଛେ ଦେଖୁନ୍ ଏଇଟା। ତାର ଆଁଚଲଟା ଦେଖିଦେମା। ଦେଖୁନ୍, ବହୁତ ବଢିଆ ଲାଗବା ଆଁଚଲଟା ବି। ଆଁଚଲଟା। ମେରୁନ କଲର ଆଁଚଲ ଆସି ମେରୁନ କଲର ରେ। ଏଇଟା ଆସବା 1900ରେ। 1900 ଟଙ୍କା ମାତ୍ର ପଡବା ଦେଖୁନ୍ ଏଇଟା। ଏତାର ବି ଦେଖୁନ୍ କଲର ମାନେ, ଏତାର ଦେଖୁନ୍ ମଝି ପ୍ୟାଟର୍ନ ରେ ଟିକେ ଚେଞ୍ଜ ବି ଚେଞ୍ଜ ଆସବା ନି କେଁ? ଚେଞ୍ଜ ଆସବା, ଏଇଟା ଆସବା 1900 ଆସବା। ଏଇଟା ସେମ୍ ସେମିତି। ଏଇଟା ସେମ୍ ଅଛେ, କଲର ଅଲଗା ଆସବା, ଏଇଟା ଗ୍ରେ କଲର ରେ ଆସବା ଦେଖୁନ୍। ହଁ। ସବୁ ଏଇଟା 1900 ରେ। 1900, 1900 ପଡବା। ଦେଖୁନ୍, ଏଇଟା ଯେନ୍ ବଟଲ ଗ୍ରୀନ ରେ ଦେଖେଇଥିଲା, ଏଇଟା ତାର ବ୍ଲୁ, ଏଇଟା ତାର ବ୍ଲୁ କଲର ରେ ଅଛେ। ଦେଖୁନ୍। ବ୍ଲୁ କଲର ରେ ଅଛେ ଦେଖୁନ୍। ଆଉ ଇନୁ ଗୁଟେ ଗୁଟେ ଲକ୍ଷ୍ମୀ ପାଦର ଡିଜାଇନ ବି ହେଇଛେ ଦେଖୁନ୍। କେତେ ବଢିଆ ଲାଗବା ଏଇଟା ପୁରା। ଲକ୍ଷ୍ମୀ ପାଦର ଗୁଟେ ଗୁଟେ ଡିଜାଇନ ବି ହେଇଛେ। ଏଇଟା ଗୋଟେ ଦେଖୁନ୍। ଦେଖୁନ୍, ଏଇଟା ଗୋଟେ ଗ୍ରୀନ ସାଙ୍ଗେ ଏଇଟା ଅଲଗା ଅଛେ ଦେଖୁନ୍। ମେରୁନ, ହଁ। ଏଇଟା ଟିକେ ଛୋଟ ଛୋଟ ବକ୍ସ ରେ ଅଛେ। ଛୋଟ ଛୋଟ ବକ୍ସ ରେ ଅଛେ। ସବୁ ଏଇଟା 1900 ର। ଏଇଟା ଦେଖୁନ୍, ଏଇଟା ଅରେଞ୍ଜ କଲର ରେ ଆସବା। ଅରେଞ୍ଜ ରେ ଗ୍ରୀନ। ବ୍ଲୁ ରେ ଯେନ୍ ଦେଖିଥିଲେ, ତାର ଅରେଞ୍ଜ କଲର ରେ ଆସବା। ଆସିଯାଉଛି। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ମେରୁନ କଲର ରେ ସାଇନିଂ କଲର ବି ଆସୁଛେ ଦେଖୁନ୍। ଯେନ୍ଟା ବି ନେବେ 1900 ପଡବା। ସବୁ ଏଇଟା 1900 ର ଭେରାଇଟି ଅଛି। ତାରପରେ ଦେଖୁନ୍, ଆଉ ଗୋଟେ ଭେରାଇଟି ଦେଖମା ଏଇଟା। ଏଇଟା ହାଫ ହାଫ ଡିଜାଇନ ରେ ଆସିନି କେଁ? ଏଇଟା ଆସବା 2000 ରେ। ଏତାର ଆଁଚଲ ବି ଦେଖୁନ୍, ବହୁତ ବଢିଆ ଆଇସି। ଡିଜାଇନ ଆସି। ମୟୂର ଡିଜାଇନ ରେ। ଆଁଚଲ ଏଇଟା ତାର। ଆଁଚଲ। ବ୍ଲାକ୍ କଲର ଆଁଚଲ ସାଙ୍ଗେ ଏଇଟା ରେଡ୍ ବ୍ଲାକ୍ କମ୍ବିନେସନ ରେ ଦେଖଉଛୁଁ। ଏଇ ଡିଜାଇନ ଗୁଟେ ବହୁତ ଚଲସି ନି କେଁ? ବହୁତ। ଦେଖୁନ୍। ଏନ୍ତା କିଛି ଫୁଲ ବଡି ଆପଣ ମାନଙ୍କୁ ଦିଶବା। ତାର ଦେଖୁନ୍, କଲର ମାନେ ବି ଆସବା, ଦେଖୁନ୍। ହଁ, ତାର କେନ୍ କେନ୍ କଲର ଅଛି ଆମେ ଦେଖିଦେମା। ଦେଖୁନ୍, ସବୁ କଲର ର ମିଲିଯିବା ଆପଣ ମାନଙ୍କୁ। ଏ ଦେଖୁନ୍, ସବୁ କଲର। ଏଇଟା ଆସବା ପ୍ୟାରଟ ଗ୍ରୀନ ରେ ବ୍ଲାକ୍ ଆସବା, ଦେଖୁନ୍। ଦେଖୁନ୍, ପ୍ୟାରଟ ଗ୍ରୀନ ସାଙ୍ଗେ ବ୍ଲାକ୍, ବହୁତ ସୁନ୍ଦର ଲାଗୁଛି ଦେଖୁନ୍। ଏଇଟା ଗୁଟେ ଗୁଟେ ର ମୟୂର ଅଛେ, ଗୁଟେ ଗୁଟେ ଥିରେ ହାତୀର ହାତୀର ବି ଡିଜାଇନ ଆଏସି। ଡିଜାଇନ ଆଏସି। ଏଇଟା ଦେଖୁନ୍, ବ୍ଲୁ ରେ ବହୁତ ଲୋକର ଅର୍ଡର ଥିଲା। ପୁରା ରୟାଲ ବ୍ଲୁ ଦେଖୁନ୍, କେତେ ଦୁଇ ପିସ୍ ଆଭେଲେବଲ ଅଛେ। ଯାହାକେ ବି ଅର୍ଡର କରବାର ଅଛେ, ଜଲଦି ଅର୍ଡର କରୁନ୍, ନାଇଁ ତ ଷ୍ଟକ୍ ଆଉଟ ହେଇଯାଉଛେ। ହଁ। ଦୁଇ ପିସ୍ ଆଭେଲେବଲ ଅଛେ। ଏଇଟା ଦେଖୁନ୍, ଗ୍ରୀନ ରେ ବ୍ଲାକ୍ ଆସବା। ଏଇଟା ଗୁଟେ କେତେ ବଢିଆ ଲାଗୁଛେ ଦେଖୁନ୍, ଏଇ କଲରଟା ବହୁତ ସୁନ୍ଦର ଲାଗୁଛେ। ଏଇଟା ବି ଦେଖୁନ୍, ମୟୂର ରେ ଅଛେ। ସାଙ୍ଗେ ବ୍ଲାକ୍। ଏଥିରେ ଦେଖୁନ୍, ଅରେଞ୍ଜ ରେ ଏଇଟା ହାତୀର ହାତୀ ଜାଗା ଅଛି ନାଇଁ, ଅରେଞ୍ଜ ଜାଗା ଥି ଏଇଟା ହାତୀ ଦିଆ ହେଇଛେ ଦେଖୁନ୍। ସେଇ ସେମ୍ ପ୍ୟାଟର୍ନ ରେ ଏଥିରେ ବି ହାତୀ ଆସି ଯାଉଛି। ଏଥିରେ ବି ହାତୀ ଆସବା। ଏଇଟା ଦେଖୁନ୍, ପର୍ପଲ କଲର ରେ ଅଛେ, ପର୍ପଲ ରେ ଏଇଟା ବି ହାତୀ ଆସବା। ହଁ, ସବୁ ଏଇଟା 2000 ର ଭେରାଇଟି। ଏଇଟା 2000 ରେ ଆସବା ସବୁ। ତାରପରେ ଏବେ ଦେଖୁନ୍, ଯେନ୍ଟା ଆମେ ରେଗୁଲାର ଡିଜାଇନ ଦେଖାସୁଁ, ସେଟା ସବୁ ଦେଖମା ଏଇଟା। କମ୍ କମ୍ ରେଞ୍ଜ ର ଏଇଟା ଆସବା 2300 ରେ। ମାତ୍ର 2300 ରେ ଏଇଟା ବର୍ଡର ଡିଜାଇନ ସାଙ୍ଗେ ଆପଣ ମାନଙ୍କୁ ମିଲବା ସବୁ ରୁଦ୍ରାକ୍ଷ ବର୍ଡର ରେ। ଏଇ ଡିଜାଇନ ଦେଖୁନ୍, ବହୁତ ଡିମାଣ୍ଡିଂ ଥିଲା ଆମର ସବୁ ଭିଡିଓ ରେ। ହଁ। ଶାଢୀର ଷ୍ଟକ୍ ଆଉଟ ହେଇଯାଇଥିଲା। ଏଟାର ଚାରଟା କଲର ଆଇସି, ସେମ୍ ସେଇ 3200 ରେ ହିଁ ପାଇଯିବେ। ପାଇଯିବେ ନି କେଁ? ତାର ଉପରେ ଶିପିଂ ଫ୍ରି। ଶିପିଂ ଫ୍ରି ଅଛି। ଶିପିଂ ଫ୍ରି ଅଛି। ଦେଖୁନ୍, ତାର ଉପରେ କଲର ମାନେ ଆସି ଯାଇଛି, ଅର୍ଡର ଥିଲା ଏଇ ଶାଢୀ ମାନେ। ହଁ, ଗୁଟେ ଡିଜାଇନ ରେ ଚାରଟା କଲର ଅଛି ନି କେଁ? ଚାରଟା କଲର ଆସବା। ଆମେ ଆଞ୍ଚଲ ମାନେ ନାଇଁ ଦେଖାବାର, ଆପଣ ମାନେ ସ୍କ୍ରିନଶଟ ମାରିକିରି ପଠାଲେ। ହଁ, ସ୍କ୍ରିନଶଟ ମାରିକି ଦେବେ, ତାର ଫୁଲ ଫଟୋ ମାନେ ଫୁଲ ଫଟୋ ମିଲିଯିବା। ଦେଖୁନ୍, ଗୁଟେ ଡିଜାଇନ ଚାରଟା କଲର, ସବୁ ଏଇଟା 3200। 3200 ସବୁ ଆସବା। କେତେ ବଢିଆ ଲାଗୁଛି ଦେଖୁନ୍। ଏଇଟା ଆସବା ଦେଖୁନ୍ 2900 ରେ। ଦେଖୁନ୍। ଇ ଶାଢୀ ମାନେ ଲମ୍ବା ଚଉଡ଼ା ବହୁତ ବଢିଆ ଆଏସି ଦେଖୁନ୍। 2900 ଏଇଟା। 2900 ରେ। ଦେଖୁନ୍, ମାତ୍ର 2900 ଟଙ୍କା ପଡବା। ଇତାର ଆଉ ଗୁଟେ କଲର ଅଛି, ଆମେ ଦେଖିଦେମୁ। ଦେଖୁନ୍, ଏଇଟା ଏଇଟା ମେହେନ୍ଦି କଲର ରେ ଆସବା, ମେହେନ୍ଦିରେ ମେରୁନ। ଗୁଟେ ପର୍ପଲ ଆଉ ଗୁଟେ ମେହେନ୍ଦିରେ, ଦୁଇଟା, ଏଇଟା 2900 ଲେଖା ପଡବା। ଏଇଟା ଦେଖୁନ୍, ହାଫ ହାଫ। ଏଇଟା ଆସବା 2800 ରେ। ମାତ୍ର 2800। ଯେନ୍ତା ପ୍ରାଇସ ରେ ଯେନ୍ତା ଦେଖୁଥିଲେ, ସେଇ ସେମ୍ ପ୍ରାଇସ ରେ ସବୁ ରହବା। ସବୁ ରହବା। ଏକ୍ସଟ୍ରା ଏତ୍କି ଯେ ଆପଣ ମାନଙ୍କୁ ଶିପିଂ ଦେବାର କେ ନାଇଁ ନାଇଁ ପଡେ। ଦେଖୁନ୍, ଏଇଟା ଆସବା 2700 ରେ। 2700 ରେ ବର୍ଡର ଡିଜାଇନ ରେ ଆସି ଯାଉଛି, ଅରେଞ୍ଜ ରେ ବ୍ଲୁ କମ୍ବିନେସନ। ଏଇଟା ଆସବା 2800 ରେ। ଦେଖୁନ୍, ପୁରା ସେ ବଡ ଶାଢୀର ମାନେ ବଡ ଶାଢୀ ଲେଖା, ମିଲନ ଶାଢୀର ଡିଜାଇନ ବାଗିର ଲାଗୁଛି ନି କେଁ? ଆସବା। 2800 ଟଙ୍କା ମାତ୍ର ପଡବା। ଏଇଟା ବି ଆସବା 2800 ରେ। ଦେଖୁନ୍, ଏଇଟା ଗୁଟେ 2800। 3000 ଭିତରେ ଆଜି ଆପଣ ମାନଙ୍କୁ ବହୁତ ଖାସ ଖାସ ଶାଢୀ ମାନେ ଦେଖାହେବା। ନୂଆଖାଇ ଲାଗି ଏଛନୁ ଘିନି ପକଉନ୍ ଯେ ଶସ୍ତା ଶସ୍ତା ଲାଭେ ଲାଭେ ପାଇବେ ନି କେଁ? ଏ ଦେଖୁନ୍, ଏଇଟା ଆସବା 2800 ଦେଖୁନ୍। ଏଇଟା ବି ମାତ୍ର 2800, ଚାର ଲାଇନ ସପ୍ଟାର ଡିଜାଇନ ରେ। ଚାର ଲାଇନ ସପ୍ଟାର ଡିଜାଇନ। ଏଟାର ଆଉ ଗୁଟେ କଲର ଅପସନ। ଚାରଟା କଲର ଏଟାର ଆସବା। ଚାରଟା କଲର। ସବୁ ଏଇଟା 2800 ର ଆସବା। 2800 ଆସବା ସବୁ। ଦେଖୁନ୍, ପର୍ପଲ ସାଙ୍ଗେ ଏଇଟା ରେଡ ଥିଲା। ଏଇଟା ବ୍ଲୁ ସାଙ୍ଗେ ରାମା ଗ୍ରୀନ। ରାମା ଗ୍ରୀନ ରେ ବ୍ଲୁ ଦେଖୁନ୍। ଏ ଶାଢୀ ବି ଷ୍ଟକ୍ ଆଉଟ ହେଇଯାଇଥିଲା, ଅର୍ଡର। ଏଇ ଡିଜାଇନଟା ବହୁତ ଡିମାଣ୍ଡ ଥିସି। ବହୁତ ଡିମାଣ୍ଡିଂ ଡିଜାଇନ ଏଇଟା ଦେଖୁନ୍। ଦେଖୁନ୍, ଏଇଟା ସବୁ ମାତ୍ର 2800 ଟଙ୍କା। ମାତ୍ର 2800 ଆସବା। ହଁ। ଏଇ ଡିଜାଇନ ଗୁଟେ ଦେଖୁନ୍, ଏଇ ଡିଜାଇନ ବି ବହୁତ ଡିମାଣ୍ଡିଂ ଡିଜାଇନ ହେ ଦେଖୁନ୍। ଦେଖୁନ୍, ଏଇଟା ବି ଲାଇନିଂ ଲାଇନିଂ ହେଇକରି ଅଛେ। ଏଇଟା ଆସବା 2900। 2900। ଏଟାର ବି କଲର ଅପସନ ମିଲବା, ଦେଖମା ଦେଖୁନ୍। ଏଇଟା ଅରେଞ୍ଜ ରେ ମେହେନ୍ଦି। ଅରେଞ୍ଜ ରେ ମେହେନ୍ଦି, ସେଟା ଥିଲା ମେରୁନ ରେ ରେଡ, ଏଇଟା ଅରେଞ୍ଜ ରେ ମେହେନ୍ଦି। ଏଇଟା ଗୁଟେ ଦେଖମା। ଏଇଟା ଆସବା 2800 ରେ। 2800 ର ଭେରାଇଟି ଦେଖୁନ୍, ଏଇଟା ବି କେତେ ବଢିଆ ଲାଗୁଛେ ଏଇଟା ବି। ମାତ୍ର 2800। ଏଇଟା ବି 2800 ରେ। ଇ ଶାଢୀ ବି ଦେଖୁନ୍ ବହୁତ ଡିମାଣ୍ଡ ଥିଲା। ହଁ। ଇ ଶାଢୀର ବହୁତ ଅର୍ଡର ବି ଥିଲା, ଷ୍ଟକ୍ ଆଉଟ ହେଇଯାଇଥିଲା। କେତେ ସୁନ୍ଦର ଲାଗୁଛେ, ମାତ୍ର 2800 ପଡବା। ଯେନ୍ଟା ବି ଯାହାକେ ଭଲ ଲାଗବା ଆପଣ ମାନେ ସ୍କ୍ରିନଶଟ ମାରି ପକଉନ୍, ହ୍ୱାଟ୍ସଆପ ନମ୍ବର ସ୍କ୍ରିନ ରେ ଶୋ ହଉଛେ। ଆପଣ ମାନେ ସେଠି ମେସେଜ କରଲେ ଫୁଲ ଫଟୋ ମିଲିଯିବା, ଅନଲାଇନ ଅର୍ଡର କରି ପାରବେ। ଯେନ୍ ମାନେ ଘରକେ ଆସିକରି ଇ ଡିଜାଇନଟା ବି ଦେଖୁନ୍, ମାନେ ଅର୍ଡର ଥିଲା, ଷ୍ଟକ୍ ଆଉଟ ହେଇଯାଇଥିଲା, ଏବେ ଏଇଟା ପୁରା ସାଇନିଂ ପ୍ୟାଟର୍ନ ରେ ଆସୁଛି। ସାଇନିଂ ପ୍ୟାଟର୍ନ ରେ ବଡ ଶାଢୀ ଲେଖାନ୍ ଲାଗବା, ଦେଖୁନ୍, ଚଉଡ଼ା ଧଡ଼ିରେ ଅଛି। ସୁନ୍ଦର ଲାଗୁଛି। ଏଇଟା ଆସବା 3100 ରେ। 3100 ପଡବା, ଦେଖୁନ୍, 3100 ଟଙ୍କା ମାତ୍ର। ଏଇଟା ଗୁଟେ ଦେଖୁନ୍, ସୁମତି କଲର ରେ, ବ୍ଲାକ ରେ। ଦେଖୁନ୍। ଏଇଟା ଆସବା 2800 ରେ। ମାତ୍ର 2800 ପଡବା। ଏଇଟା ଗୁଟେ ଦେଖୁନ୍, ବେବି ପିଙ୍କ ରେ। ହଁ। ରେଡ ଗ୍ରୀନ କମ୍ବିନେସନ ରେ। ଗ୍ରୀନ କଲର ଆଞ୍ଚଲ, ବର୍ଡର ଆସବା। ଆମେ ଆଞ୍ଚଲ ମାନେ ନାଇଁ ଖୁଲବାର, କିନ୍ତୁ ଆପଣ ମାନେ ଏତ୍କି ଧ୍ୟାନ ଦେଇଥାଉଁ, ବର୍ଡର ଯେନ୍ କଲର ଥିବା, ଆଞ୍ଚଲ ବି ସେମ୍ ସେଇ କଲର ଆସବା। ରାମା ଗ୍ରୀନ ରେ ଦେଖୁନ୍ ଏଇଟା। ରାମା ଗ୍ରୀନ ରେ ହାର୍ଟ। ସପ୍ଟା ସାଙ୍ଗେ ଟେରାକୋଟା ଡିଜାଇନ। ଏଇଟା ଗୁଟେ ଦେଖୁନ୍, ଏଇଟା ଆସବା 2700 ରେ। 2700 ରେ ଦେଖୁନ୍, କେତେ ବଢିଆ ଲାଗୁଛେ ଏଇଟା କଲର ଟା ବି। ପର୍ପଲ ରେ ବ୍ଲୁ, ଚଉଡ଼ା ଧଡ଼ିରେ ଆସବା। ଏଇଟା ଗୁଟେ ଦେଖୁନ୍, ବକ୍ସ ବକ୍ସ ପ୍ୟାଟର୍ନ ରେ। ଏଟା ବି ଆସବା ପ୍ୟାଟର୍ନ ରେ, ମଲ୍ଟି କଲର ହେଲା ବି ହେଇଛି ଦେଖୁନ୍, ବହୁତ ସୁନ୍ଦର ଲାଗବା। 2700। ମାତ୍ର 2700 ପଡବା ଏଇଟା ବି। ଏଇଟା ଗୁଟେ ଦେଖୁନ୍, ସୁମତି କଲର ରେ ଛୋଟ ଛୋଟ ପ୍ରିଣ୍ଟ ରେ ଯାହାକେ ପସନ୍ଦ ଲାଗ୍ସି, ବ୍ଲାକ କଲର ରେ ଆସବା। ସିଙ୍ଗଲ ଡିଜାଇନ ଯେନ୍ଟା ନି କେଁ? Single design. Single design, ଏଇଟା ଆସବା 2600 ରେ। ମାତ୍ର 2600 ପଡବା ଏଇଟା ବି। ଏଇଟା ଗୁଟେ ଦେଖୁନ୍। ପୁରା ଫୁଲ ବଡି ରେ ସପ୍ଟା ଡିଜାଇନ ଆସବା। ହଁ। ଦେଖୁନ୍। ରାମା ଗ୍ରୀନ ରେ ମେରୁନ କମ୍ବିନେସନ। ଏଇଟା ଆସବା 2700 ରେ। ମାତ୍ର 2700 ପଡବା। ଏଇଟା ଗୁଟେ ଦେଖୁନ୍, ରାମା ଗ୍ରୀନ ରେ ୟେଲୋ ରେଡ କମ୍ବିନେସନ। ରେଡ କମ୍ବିନେସନ। ସୁନ୍ଦର ଲାଗୁଛେ। ଏଟା ଆସବା 2600ରେ। ମାତ୍ର 2600 ପଡବା। ଛୋଟ ଶାଢୀ ହେଲେ ବି ଦେଖୁନ୍, ତାର ବର୍ଡର ମାନେ କେତେ ସଫା ସଫା ଚିକସ୍ କାମରେ ହେଇଛେ ଯେ ବହୁତ ବଢିଆ ଲାଗବା। ଦେଖୁନ୍, ଏଟା ବି ଗୁଟେ। ଏଟା ଆସବା 2800ରେ। ମେହେନ୍ଦି ଗ୍ରୀନ ସାଙ୍ଗେ ମେରୁନ କମ୍ବିନେସନ, ଏଟା ଗୋଟେ ମାତ୍ର 2800। ବ୍ଲୁ ରେ ମେରୁନ ଚଉଡ଼ା ବର୍ଡର ରେ ଆସବା। ଦେଖୁନ୍, ଏଟା ବି 2800 ଆସବା। 2800, ସେମ୍ 2800 ଆସବା। ହଁ। ଏଟା ଦେଖୁନ୍, ଉତ୍କଳ ଲକ୍ଷ୍ମୀ, ବହୁତ ଲୋକର ଡିମାଣ୍ଡ ଥିଲା। ହଁ। ଦେଖୁନ୍, ଆଭେଲେବଲ ଅଛେ। ସିଙ୍ଗଲ ପିସ୍ ହିଁ ଆଭେଲେବଲ ଅଛେ, 3100ରେ। ମାତ୍ର 3100ରେ ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ। 5000, 6000 ନାଇଁ ହେଲେ ଉତ୍କଳ ଲକ୍ଷ୍ମୀ ଶାଢୀ ନାଇଁ ମିଲୁଥାଇ। ଦେଖୁନ୍, ଇନୁ ମାତ୍ର 3100ରେ ମିଲି ପାରବା ଆପଣ ମାନକୁ। ଏଟା ଗୁଟେ ଦେଖମା, ଦେଖୁନ୍, 3D pattern ରେ ଆସି 3D pattern ରେ ଏଟା ବି ଆସବା 2800ରେ। 2800 ଟଙ୍କା ମାତ୍ର ଏଟା ବି ପଡବା। ଏଟା ଗୁଟେ ଦେଖୁନ୍। ଏଟା ବି ଚାର ଲାଇନ ସପ୍ତା ଡିଜାଇନ ରେ ଆସିଯାଉଛେ, ସପ୍ତା ଡିଜାଇନ ରେ। ଦେଖୁନ୍, ପୁରା ବଡ ଶାଢୀ ଲେଖାନ୍ ଲାଗବା। 2900 ଏଟା। 2900 ଆସବା। ଏଟା ଗୁଟେ ରେଡ୍ ରେ କଫି ଦେଖୁନ୍, ଏଟା ଦେଖୁନ୍, ରେଡ୍ ରେ ସୁନ୍ଦର ଲାଗବା। ମୟୂର ଡିଜାଇନ। ଇ ଟାଇପ ର ଆମେ ଡିଜାଇନ ଦେଖେଇଥିନୁ ଆଗରୁ। ଦେଖିଛୁ, ଲେକିନ୍ ଏଥିରେ ସପ୍ତା ନାଇଁ ନା, ସେଥିରେ ଚାର ଲାଇନ ସପ୍ତା ଥିଲା, ଏଥିରେ ସପ୍ତା ନାଇଁ ନା। ସେଇ ସେମ୍ ପ୍ରାଇସ୍ 2800 ଆସବା। 2800 ମାତ୍ର ଏଟା ବି ପଡବା। ଦେଖୁନ୍, ଏଟା ପିଙ୍କ ରେ। ପିଙ୍କ ରେ ବ୍ଲୁ, ଏଟା ବର୍ଡର ଡିଜାଇନ ରେ ଦେଖୁନ୍, ବହୁତ ବଢିଆ ଲାଗୁଛେ। ଏଟା ବି ଆସବା 2800ରେ। ମାତ୍ର 2800 ପଡବା। ଏଇ ଶାଢୀ ବି ଦେଖୁନ୍, କେତେ ସୁନ୍ଦର ଲାଗୁଛେ ଯେ। ସେହି ପିଙ୍କ ରେ ବ୍ଲୁ ଆଉ ଡିଜାଇନ ମାନେ ଦେଖମା, ଦେଖୁନ୍। ଟିକେ ଦେଖୁନ୍, କଲର ଅଲଗା ଆସବା। କଲର ଅଲଗା ଅଛି, ଡିଜାଇନ ବାକି ଡିଜାଇନ ସେମ୍ ଅଛେ। ଏଟା ଟିକେ ଡିପ୍ ଅଛେ, ଏଟା ଟିକେ ଲାଇଟ୍ ଲାଗୁଛେ। ସେହି 2800 ଆସବା ନି? ସେଇ 2800 ଆସବା। ଏଟା ବି ଦେଖୁନ୍। ଏଟା ଆଉ ଟିକେ ପିଙ୍କ ରେ ଆଉ ଟିକେ ଡିପ୍ ଅଛେ, ଏଟାର ଡିଜାଇନ ବି ଅଲଗା ଅଲଗା ଅଛି। ଦେଖୁନ୍। ଏଟା ବି ସେମ୍ ସେଇ 2800 ଆସବା। ସେହି 2800 ଆସବା। ଦେଖୁନ୍, ଏଟା ବି ବହୁତ ସୁନ୍ଦର ଲାଗୁଛେ। ଏଟା ଦେଖୁନ୍, ପରଭା ଡିଜାଇନ ବି ବହୁତ ଲୋକର ଡିମାଣ୍ଡ ଥିଲା ଏଟା ଶାଢୀଟା। ଦେଖୁନ୍, ରଷ୍ଟ କଲର ସାଙ୍ଗେ ଏଟା ଗ୍ରୀନ କମ୍ବିନେସନ। Green combination. ଏଟା ଦେଖୁନ୍, ଆଁଚଲ ରେ ବି ପରଭା ଡିଜାଇନ ର ଅଛେ, ଦେଖୁନ୍। ବଡି ଆଉ ଆଁଚଲ ପୁରା ରନିଂ ଅଛେ। ରନିଂ ଅଛେ। ବହୁତ ସୁନ୍ଦର ଲାଗବା। ଦେଖୁନ୍, କେତେ ବଢିଆ ଲାଗୁଛେ ଡିଜାଇନ। ଦେଖୁନ୍, ଇତାର ରେଟ୍ କେତେ ଆସିଯାଉଛେ? ଏଟା 2700ରେ ଆସବା। ମାତ୍ର 2700 ପଡବା ଏଟା ବି। ଦେଖୁନ୍, ତାରପରେ ଏଟା ଗୁଟେ ଦେଖମା। ଦେଖୁନ୍, ଏଟା ବି ରାମା ଗ୍ରୀନ ସାଙ୍ଗେ ବ୍ଲୁ ବର୍ଡର ଆସବା। ବ୍ଲୁ ରେ। ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ଏଥିରେ ବି ମିଲନ କାମ ହେଲା ବାଗିର ହେଇଛେ। ମାତ୍ର 2700 ପଡବା ଏଟା ବି। ଦେଖୁନ୍। ଦେଖୁନ୍, ଏଟା ଗୁଟେ ବି ଦେଖୁନ୍, ଲାଇଟ କଲର ରେ। ଏଟା ବି ଆସବା। ମୟୂର ସାଙ୍ଗେ ଏଟା ଚକ ଡିଜାଇନ ଆସିଯାଉଛେ ନି କେଁ? ଏଟା ବି 2700 ଆସବା। 2700 ଆସବା। ନେକ୍ସଟ ଆଉ ଗୁଟେ ଦେଖମା, ଦେଖୁନ୍। 2600ରେ ଦେଖୁନ୍। ଗ୍ରୀନ ସାଙ୍ଗେ ଏଟା ବ୍ଲୁ କମ୍ବିନେସନ। Blue combination. ବହୁତ ବଢିଆ ଲାଗବା। ଦେଖୁନ୍, ବଟରଫ୍ଲାଏ ରେ ଟେରାକୋଟା ଡିଜାଇନ ଆସିଯାଉଛେ ନି କେଁ? ଏଟା ଆସବା 2600ରେ। ମାତ୍ର 2600 ପଡବା ଏଟା ବି। ଏଟା ଦେଖୁନ୍, ଏଟା ଆସବା 2800ରେ। ଗ୍ରୀନ ରେ ଦେଖୁନ୍, ରେଡ୍ ଆଉ ମେରୁନ ବର୍ଡର ଆସବା। ବହୁତ ବଢିଆ ଲାଗୁଛେ କଲର କମ୍ବିନେସନ ବି ତାର। 2800 ଟଙ୍କା ମାତ୍ର ପଡବା। ଦେଖୁନ୍, ପ୍ୟାରଟ ଗ୍ରୀନ ସାଙ୍ଗେ ଆସିଯାଉଛେ। ଏଟା ଆସବା 2500ରେ। ବଟରଫ୍ଲାଏ ଡିଜାଇନ ଦେଖୁନ୍, ମାତ୍ର 2500 ଟଙ୍କା ପଡବା। 2500ରେ ଆସବା। କେତେ ସୁନ୍ଦର ଲାଗୁଛେ ଦେଖୁନ୍, ଲାଇଟ ସାଙ୍ଗେ ରେଡ୍ କମ୍ବିନେସନ ଆସିଯାଉଛେ। ଏ ଦେଖୁନ୍, ଡବଲ ବର୍ଡର ତ ଏତାର ଦେଖିଥିବେ ଆଗରୁ। ଏ ଦେଖୁନ୍, ଏଟା ମେହେନ୍ଦି କଲର ରେ ଏଥର ଆସିଛେ। ମେହେନ୍ଦିରେ ମେରୁନ। ମେହେନ୍ଦିରେ ମେରୁନ ଡବଲ ବର୍ଡର। ଦେଖୁନ୍, ବର୍ଡର ମଝିରେ ଆପଣ ମାନଙ୍କୁ ହାତୀ ଡିଜାଇନ ବି ମିଲି ଯାଉଛେ। ତିନିଟା କଲର ଆସବା। ହଁ, କଲର ଅପସନ ମାନେ ଦେଖିଦେମା। ରେଡ୍ କଲର ଆସବା। ରେଡ୍ ରେ ବ୍ଲୁ ଆସୁଛେ। ପହଲା ଗୁଟେ ମେହେନ୍ଦିରେ ଗ୍ରୀନ ଦେଖିଛୁ, ରେଡ୍ ରେ ବ୍ଲୁ, ଆଉ ଗୁଟେ ପର୍ପଲ ସାଙ୍ଗେ ମେରୁନ ନି? ପର୍ପଲ ସାଙ୍ଗେ ମେରୁନ ଆସବା। ଦେଖୁନ୍, ପର୍ପଲ ସାଙ୍ଗେ ମେରୁନ। ସବୁ ଇଟା ସେମ୍ ପ୍ରାଇସ୍ ରହେବା ନି? ସେମ୍ ପ୍ରାଇସ୍ 3200। 3200 ଇଟା ପଡବା। ତାରପରେ ଦେଖୁନ୍, ଇଟା ଟିକେ ବଡ ବଡ ଶାଢୀ ମାନେ ଦେଖାମା ଆମେ। କେତେ ବଢିଆ ଲାଗୁଛେ। ବାଲା ଇଟା ସବୁଟା ଆସବା। ଏ ଦେଖୁନ୍, ରାମା ଗ୍ରୀନ ରେ। ରାମା ଗ୍ରୀନ ସାଙ୍ଗେ ବ୍ଲୁ ଲାଇଟ କଲର କମ୍ବିନେସନ। ଦେଖୁନ୍, ୱାଓ, ଆଞ୍ଚଲ ଦେଖୁନ୍। କେତେ ବଢିଆ ଲାଗୁଛେ। ବଢିଆ ଅଛି। ଏଥିରେ ବ୍ଲାଉଜ ପିସ୍ ବି ଆସବା। ଦେଖୁନ୍, କେତେ ବଢିଆ ଡିଜାଇନ ସାଙ୍ଗେ ଅଛି ଯେ, ବହୁତ ବଢିଆ। ଏଟା ଆସବା 5000ରେ। ମାତ୍ର 5000 ଟଙ୍କା ପଡବା। ଇନୁ ଦେଖୁନ୍, ତାର ପାଟ ବର୍ଡର ସାଙ୍ଗେ ଧଡ଼ି କମ କାମ ବି ମିଲି ଯାଉଛି। କାମ ହେଇଛେ। ଏଇଟା ଦେଖୁନ୍, ବ୍ଲୁ କଲର ରେ ଟେରାକୋଟା। ସାଇନିଂ ଦେଖୁନ୍, କେନ୍ତା ଆସୁଛି ଯେ। ପୁରା ପାଟ ଲେଖାନ୍, ପାଟ ବର୍ଡର ବି ଆସବା ଦେଖୁନ୍। ଆଞ୍ଚଲ ଦେଖୁନ୍, ପୁରା ଗର୍ଜିୟସ୍ ଅଛେ। ଗର୍ଜିୟସ୍। ବହୁତ ସୁନ୍ଦର ଲାଗବା, ବ୍ଲୁ ରେ ରେଡ୍ କମ୍ବିନେସନ। ଏଟା ଆସବା 4900ରେ। ଏଇ ଶାଢୀ ଦେଖୁନ୍, 5200 ଥିଲା। ହଁ। 4900ରେ ପାଇଯିବେ। ମାତ୍ର 4900 ଟଙ୍କା ପଡବା। ତାର ଉପରେ ଶିପିଂ ଫ୍ରି ରେ। ଏଟା ଗୁଟେ ତାର କଲର ଆସବା ଦେଖୁନ୍। ବଟଲ ଗ୍ରୀନ ରେ ଅଛି ଏଟା ନି କେଁ? ବଟଲ ଗ୍ରୀନ ରେ ଆସବା ଦେଖୁନ୍। ଏଟା ଶିପିଂ ଫ୍ରି ପଡବା ଆପଣ ମାନକୁ ଦେଖୁନ୍। ଏ ଦେଖୁନ୍। ଏଟା ଗୁଟେ ରାଉଣ୍ଡ ଟେରାକୋଟା। ହଁ। ରାମା ଡିଜାଇନ ର, ରାମା ଗ୍ରୀନ ସାଙ୍ଗେ। ତାର ଆଞ୍ଚଲ ପହଲା ଦେଖିଦେମା ଦେଖୁନ୍। ଆଞ୍ଚଲ ଫୁଲ ବଡିଟା। ଦେଖୁନ୍। ଦେଖୁନ୍। ଏଟା ତାର ଆସବା 4500ରେ। ଆଉ ଏଟା ତାର ଫୁଲ ବଡି ଆସବା। 4500। ଏଟା 4500 ଆସବା। ଇ ସବୁ ଶାଢୀରେ ଏଛେନ୍ ଆପଣ ମାନକୁ ବ୍ଲାଉଜ ପିସ୍ ମିଲିଯିବା ନି? ବ୍ଲାଉଜ ପିସ୍ ମିଲିଯିବା। ଏଟା ଗୁଟେ ଦେଖୁନ୍, ଏଟା ଡବଲ ବର୍ଡର ରେ ଆସବା। ପର୍ପଲ ସାଙ୍ଗେ ମେରୁନ କମ୍ବିନେସନ ସାଙ୍ଗେ। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ତାର ଆଞ୍ଚଲ, ବଡି ସବୁ ଦେଖିଦେମା ଦେଖୁନ୍, କେତେ ବଢିଆ ଲାଗବା ଯେ। ଏଟା ଆସବା ଆଞ୍ଚଲ। ଆଞ୍ଚଲ ଆଉ ଫୁଲ ବଡି। ଫୁଲ ବଡି ଆସବା। ଏଟା ଆସବା 4000ରେ। ମାତ୍ର 4000 ଟଙ୍କା ପଡବା। ଏଥି ଆପଣ ମାନକୁ ବ୍ଲାଉଜ ପିସ୍ ବି ମିଲିଯିବା। ମିଲିଯିବା। ଲାଇଟ। ଏଟା ଗୁଟେ ବି ଡବଲ ବର୍ଡର ଆସବା ଲାଇଟ କଲର ରେ। ଲାଇଟ କଲର ରେ ଏଟା ଡବଲ ବର୍ଡର ଦେଖୁନ୍। ରେଡ କଲର ଆଞ୍ଚଲ ମିଲବା ଇତାର। ଆଉ ବଡି ଡିଜାଇନ ଆପଣ ମାନଙ୍କୁ ଲାଇଟ କଲର ରେ ମିଳିଯିବା। ଲାଇଟ କଲର ରେ ଆସବା ବଡି। ଇତାର ପ୍ରାଇସ୍ କେତେ ଆସୁଛେ? ଇଟା ଆସବା 3400। ମାତ୍ର 3400 ଟଙ୍କା ପଡବା। ଦେଖୁନ୍, ଇଟା ବହୁତ ସୁନ୍ଦର ଲାଗବା। ଇଟା ଗୁଟେ ବି ଦେଖ। ଇ ଡିଜାଇନ ଏନ୍ତା 3D pattern ରେ ଆମେ ବିନା ବ୍ଲାଉଜ ପିସ୍ ରେ ଦେଖେଇଥିଲା ନି କେଁ? ଦେଖୁନ୍, ଆଞ୍ଚଲ ଭିତରେ। ଇଟା ଏବେ ବ୍ଲାଉଜ ପିସ୍ ବାଲା ଦେଖା ହଉଛେ, ଦେଖୁନ୍। ବଟଲ ଗ୍ରୀନ କଲର ର ଆଞ୍ଚଲ ଆସି ଯାଉଛେ। ଆଉ ତାର ବଡି ସାଇଡ ଦେଖୁନ୍, ପର୍ପଲ କଲର ଡୁଏଲ ସାଇନ ରେ ଆସବା ପୁରା। ବହୁତ ସୁନ୍ଦର ଲାଗୁଛେ। ଏଥିରେ ବ୍ଲାଉଜ ପିସ୍ ଅଛେ? ଏଥିରେ ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ଆସବା। ହଁ। 3500। ମାତ୍ର 3500 ଟଙ୍କା ପଡବା ଏଇଟା। 3500 ରେ। ଏ ଦେଖୁନ୍, ଏଇଟା ଗୁଟେ ଦେଖୁନ୍, ଗ୍ରୀନ କଲର ର ଆସବା, ଦେଖୁନ୍। ଏଇଟା ବର୍ଡର ଡିଜାଇନ ରେ ଆସୁଛେ, ଦେଖୁନ୍ କେତେ ବଢିଆ ଲାଗବା। ଏଇଟା ଆସବା 3800 ରେ। ଗ୍ରୀନ, ହଁ। ଦେଖୁନ୍, ଏଥିରେ ବି ବ୍ଲାଉଜ ପିସ୍ ଆସବା। ଇତାର ଆଞ୍ଚଲ ଦେଖୁନ୍ କେତେ ସାଇନିଂ ଅଛେ ଯେ, ବହୁତ ବଢିଆ ଲାଗୁଛେ। ଆସବା। ଏଇଟା ବି ଦେଖୁନ୍, ତାର ଫୁଲ ବଡି ଦେଖୁନ୍। ଫୁଲ ବଡି। ଏଇଟା ବି 3500 ଆସବା। ଏଇଟା 3800। ସରି, 3800 ଆସବା। ଏଇଟା ଗୁଟେ ଦେଖୁନ୍। ରଷ୍ଟ କଲର ସାଙ୍ଗେ ବଟଲ ଗ୍ରୀନ ଦେଖୁନ୍, ବହୁତ ବଢିଆ ଲାଗବା ଏଇଟା ବି। ଇତାର ବି ଆଞ୍ଚଲଟା ତାର ପର୍ପଲ କଲର ରେ ଯେନ୍ ଦେଖିଥିଲେ, ଏଇଟା ତାର ମେରୁନ କଲର ରେ ଆସବା। ତାର କଲର ଅପସନ ଅଛି ଏଇଟା। ଏଇଟା ଆସବା 3500 ରେ। ମାତ୍ର 3500 ପଡବା ଏଇ ଶାଢୀ। ଦେଖୁନ୍ କେତେ ବଢିଆ ଲାଗୁଛେ, ୱିଥ୍ ବ୍ଲାଉଜ ପିସ୍। ସେଟା ଫିର ଶିପିଂ ଫ୍ରି ରହିବା। Shipping free. ଏଇଟା ବି ଦେଖୁନ୍, ଡବଲ ବର୍ଡର। ପୁରା ଏଇଟା ଆସବା 3500 ରେ। ଡୁଏଲ ସାଇନିଂ ରେ ଅଛି। ଡୁଏଲ ସାଇନିଂ କଲର ରେ ଆସବା। ସାଇନିଂ ମାରୁଛେ ଯେ। ଦେଖୁନ୍, ଏଇଟା ତାର ବ୍ଲୁ କଲର ଆଞ୍ଚଲ ଆସି ଯାଉଛେ। ଆଉ ତାର ବଡି ଡିଜାଇନ ଦେଖୁନ୍ କେତେ ସାଇନିଂ ରେ ଅଛି, କପର ସଲଫେଟ ସାଙ୍ଗେ ବ୍ଲୁ ର ଡୁଏଲ ସାଇନ୍ ହେଇଛି ପୁରା। 3500 ରେ ପାଇଯିବେ। ଏଇଟା ବି ଡବଲ ବର୍ଡର ଗୁଟେ ଦେଖୁନ୍। ଇତାର ବର୍ଡର ମଝିରେ ସପ୍ଟା କାମ ଆସୁଛେ ନି? ସପ୍ଟା କାମ ଆସୁଛେ। ଦେଖୁନ୍, ଇତାର ବର୍ଡର ମଝିରେ ସପ୍ଟା କାମ ଆସବା, ଡବଲ ବର୍ଡର ରେ ଅଛି ଶାଢୀଟା। ତାର ଆଞ୍ଚଲଟା ପହଲା ଦେଖିଦେମା, ଦେଖୁନ୍ କେତେ ବଢିଆ ଲାଗୁଛେ। କମ ରେଞ୍ଜ ରେ, ମାନେ ଡିମାଣ୍ଡିଂ ଥିଲା, ବହୁତ ଡିମାଣ୍ଡ ଥିଲା। ହଁ। ଏଇଟା ବି ଦେଖୁନ୍, ଆସବା 3500 ରେ। ଦେଖୁନ୍, ପୁରା ଡୁଏଲ ସାଙ୍ଗେ ଆସବା ରେ। ବ୍ଲାଉଜ ପିସ୍ ରେ ବି ଡବଲ ବର୍ଡର ଡିଜାଇନ ହେଇଛେ। ଡବଲ ବର୍ଡର, 3500 ରେ ଆସବା। 3500 ପଡବା ଏଇଟା ବି। ଏଇଟା ଗୁଟେ ଦେଖୁନ୍। ରାମା ଗ୍ରୀନ ସାଙ୍ଗେ ବ୍ଲୁ ଦେଖୁନ୍। ସିଙ୍ଗଲ ଧଡ଼ିରେ। ସିଙ୍ଗଲ ବର୍ଡର ଏବେ ଫେର ଡିମାଣ୍ଡ ରେ ଚଲଲାନ ନି? ବହୁତ ଡିମାଣ୍ଡ ରେ ଚାଲୁଛେ। ଦେଖୁନ୍, ବ୍ଲୁ କଲର ର ଆଞ୍ଚଲ। ବ୍ଲୁ କଲର ଆଞ୍ଚଲ ସାଙ୍ଗେ ବଡି ଡିଜାଇନ ଦେଖିଦେମା, ଦେଖୁନ୍। ଏନ୍ତା। ଏଇଟା ଆସବା 4000 ରେ। ମାତ୍ର 4000 ଟଙ୍କା ପଡବା ଏଇ ଶାଢୀ, ଦେଖୁନ୍। ଦେଖୁନ୍, ପରଭା ଡିଜାଇନ ରେ ଗ୍ରୀନ କଲର ର, ସାଇନିଂ ଗ୍ରୀନ କଲର ରେ ଆସବା, ରେଡ କଲର ବର୍ଡର, ଚଉଡ଼ା ବର୍ଡର ରେ। ଆଞ୍ଚଲ ଦେଖୁନ୍, ପୁରା ଫୁଲ ଫୁଲ ର ଆଞ୍ଚଲ ମିଲି ଏଥିରେ ବି ବ୍ଲାଉଜ ପିସ୍ ଆସବା। ଆଉ ତାର ଫୁଲ ବଡି ଦେଖିଦେମା, ଦେଖୁନ୍। ଫୁଲ ବଡିଟା ଦେଖୁନ୍। ଏଇଟା ଆସବା 4500 ରେ। ମାତ୍ର 4500 ପଡବା ଏଇଟା ବି। ଦେଖୁନ୍। ଏଇଟା ଗୋଟେ ଡିଜାଇନ ଦେଖୁନ୍। କେତେ ବଢିଆ ଲାଗୁଛେ। ପାଟ ଧଡ଼ିରେ ଆସବା ଏଇଟା, ଦେଖୁନ୍। ହଁ, ଏଇଟା ସେ ଶଙ୍ଖ ଚକ୍ର ପଦ୍ମ ଡିଜାଇନ ରେ ଆସୁଛେ ନି କେଁ? ଆଞ୍ଚଲ। ବ୍ଲାଉଜ ପିସ୍ ବି ପାଇଯିବେ। ରେଡ କଲର ଆଞ୍ଚଲ ସାଙ୍ଗେ ପୁରା ଫୁଲ ବଡି ଦେଖୁନ୍। ଏଇଟା ଆସବା 4000 ରେ। ମାତ୍ର 4000 ଟଙ୍କା। ଏଇଟା ଦେଖୁନ୍, ଆମର ସବୁ ଭିଡିଓରେ ବହୁତ ଡିମାଣ୍ଡିଂ ଶାଢୀ ଥିସି। ଏଇଟା ବହୁତ ଲୋକର ଅର୍ଡର ବି ଥିଲା। ଏବେ ଷ୍ଟକ୍ ରେ ଅଛେ, ଯେନ୍ ମାନେ ବି ଅର୍ଡର କରବା ଲାଗି ଚାହିଁବେ, ସିଙ୍ଗଲ ପିସ୍ ହିଁ ଅଛେ। ଭିଡିଓ ଦେଖୁନ୍ ସାର୍, ଅର୍ଡର କରୁନ୍। ଦେଖୁନ୍, କେତେ ବଢିଆ ଲାଗୁଛେ। କଫି କଲର ରେ ଆଇସି ଏଇଟା, ଆପଣ ମାନେ ବ୍ଲାକ୍ ନାଇଁ ଭାବବେ। ଏଇଟା କଫି କଲର ହିଁ। ହଁ, ରେଡ କଲର ଆଞ୍ଚଲ ଅଛେ। ଆଉ ତାର ଫୁଲ ସେଇ ସେମ୍ ପ୍ରାଇସ୍, 4500 ରେ ପାଇଯିବେ। ମାତ୍ର 4500 ପଡବା ଏଇଟା, ଦେଖୁନ୍। ଭିଡିଓର ପୁରା ଡିମାଣ୍ଡିଂ। ପେରେ ପେରେ ରେ ଆସବା। ପେରେ ପେରେ ଦେଖୁନ୍, ମୟୂର ସାଙ୍ଗେ ସପ୍ଟାର ଡିଜାଇନ ଆସି ଯାଉଛେ, ଛୋଟ ଛୋଟ ସପ୍ଟା ସାଙ୍ଗେ। ଆଚ୍ଛା। ମେରୁନ୍ ଆଞ୍ଚଲ ଆସି ଯାଉଛେ, ଦେଖୁନ୍। ମେରୁନ୍ ଆଞ୍ଚଲ ଆସବା। ଆଉ ବଡି ଡିଜାଇନ ଦେଖିଦେମା। ଦେଖୁନ୍, ଏନ୍ତା। ଏଇଟା ଆସବା 4800 ରେ। ତାରପରେ ଦେଖୁନ୍, ଏଇଟା ଗୋଟେ ଫେର ପେରେ ପେରେ ଡିଜାଇନ ଅଛେ। ପେରେ ପେରେ ଡିଜାଇନ ରେ। ଲାଇଟ ପର୍ପଲ ସାଙ୍ଗେ ଏଇଟା ବହୁତ ବଢିଆ ଲାଗବା ଦେଖୁନ୍, ୟେଲୋ ଆଉ ହ୍ୱାଇଟ କମ୍ବିନେସନ। ଆଞ୍ଚଲ ଦେଖୁନ୍। ଆଚ୍ଛା। ସେ ଆର ଥିରେ ବାଗିର ସେମ୍ ଆଞ୍ଚଲ ଅଛେ ନି କେଁ? ସେମ୍। ଆଞ୍ଚଲ ସେମ୍ ଅଛେ, ବଡି ଡିଜାଇନ ଅଲଗା ରହେବା। ସେଇ 4800 ରେ ପାଇଯିବେ। 4800 ଏଇଟା ବି ପଡବା। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ଡିଜାଇନଟା ତାର। ଦେଖୁନ୍, ଏଇଟା ଗୋଟେ ବକ୍ସ। ଇ ଶାଢୀ ବି ଦେଖୁନ୍, ବକ୍ସ ପ୍ୟାଟର୍ନ ର ବହୁତ ଲୋକର ଅର୍ଡର ଥିଲା ଶାଢୀ ମାନେ। ହଁ। ଯେନ୍ ମାନେ ପାଇ ନାଇଁ ପାରି, ଫିର ପାଇ ନାଇଁ ପାରି, ଫିର ଷ୍ଟକ୍ ରେ ଆଭେଲେବଲ ଅଛେ। ଷ୍ଟକ୍ ଆଉଟ୍ ହେଇଯାଇଥିଲା, ଷ୍ଟକ୍ ରେ ଅଛେ, ନେଇ ପାରବେ। ଅରେଞ୍ଜ, ଇତାର ଦେଖୁନ୍ କଫି କଲର ଟା ବି ମାନେ ଅର୍ଡର ଥିଲା, ବହୁତ ଲୋକ କହୁଥିଲେ ଇତାର କଫି କଲର ଟା। ଦେଖୁନ୍, ଏଥର ଆଭେଲେବଲ ଅଛେ କଫି କଲର। ପ୍ରାଇସ୍ ଇତାର କେତେ ଆସି ଯାଉଛେ? ସେମ୍ 5000 ରେ ପାଇଯିବେ। 5000 ରେ ପାଇଯିବେ ଏଇଟା। ଏଇଟା ବି ଦେଖ। ଦେଖୁନ୍, ଏଇଟା ଗୋଟେ ବହୁତ ବଢିଆ ଲାଗୁଛେ, କେତେ ସୁନ୍ଦର ଲାଗୁଛେ ଦେଖୁନ୍। ମଲ୍ଟି କଲର ହେଲା ବାଗିର ହେଇଛେ। ଦେଖୁନ୍, କେତେ ସୁନ୍ଦର ଏଇଟା ତାର ଆଞ୍ଚଲ ଆସି ଯାଉଛେ ରେଡ କଲର ରେ। ଏଇଟା ବି ଆସବା 5000 ରେ। ଆଉ ଏଇଟା ତାର ବଡି, ମାତ୍ର 5000 ପଡବା ଏଇଟା ବି। ଦେଖ। ରାମା ଗ୍ରୀନ ରେ ଏଇଟା ଛଅ ବର୍ଡର ଶାଢୀ ନି କେଁ? ଛଅଟା ବର୍ଡର ରେ ଆସବା। ହଁ। ବହୁତ ସୁନ୍ଦର ଲାଗୁଛେ ଦେଖୁନ୍, ରୁଦ୍ରାକ୍ଷ ବର୍ଡର ଅଛେ, ଛଅଟା ବର୍ଡର ଆପଣ ମାନଙ୍କୁ ମିଲବା। ଆଞ୍ଚଲ ବି ଦେଖୁନ୍, ବହୁତ ଗର୍ଜିୟସ ଆଞ୍ଚଲ ଦେଇଛେ ତା। ଦେଖୁନ୍ ଆଞ୍ଚଲ କେତେ ବଢିଆ ଲାଗୁଛେ, ପୁରା ଝୁଣ୍ଟି ଫୁଲର ଆଞ୍ଚଲ ଦେଇଛେ। ମାତ୍ର 6500 ରେ ପାଇଯିବେ। ମାତ୍ର 6500। ଦେଖୁନ୍ ଡିଜାଇନ ଦେଖୁନ୍, କେତେ କ୍ଲିୟର କ୍ଲିୟର କାମ ରେ ହେଇଛେ ଶାଢୀ ଯେ। ଦେଖୁନ୍। ବହୁତ ବଢିଆ। ଏଇଟା ଗୋଟେ ଦେଖୁନ୍, ବକ୍ସ ବକ୍ସ ଡିଜାଇନ ରେ ସିଙ୍ଗଲ ବର୍ଡର ରେ ଆସବା ଏଇଟା। ସିଙ୍ଗଲ ବର୍ଡର, ଟିକେ ଚଉଡ଼ା ବର୍ଡର ଅଛେ। ଚଉଡ଼ା ବର୍ଡର ରେ। ଆମ କସି ସାଙ୍ଗେ ଦେଖୁନ୍, ହାତୀର ଡିଜାଇନ ଆସି ଯାଉଛେ। ଦେଖୁନ୍, ବହୁତ ସାଇନିଂ ବି ଆସବା ଦେଖୁନ୍। ହଁ, ପୁରା ଡୁଏଲ ସାଇନିଂ ଦେଖୁନ୍, କେତେ ବଢିଆ, ମାନେ ଭିଡିଓ ରେ ଜଣା ବି ପଡୁଛେ କେତେ ମାନେ ସାଇନ୍। ଏଇଟା ଆସବା 5500 ରେ। ମାତ୍ର 5500 ପଡବା ଏଇଟା ବି। ଏଇଟା ଗୋଟେ ଦେଖୁନ୍, ସିଙ୍ଗଲ ବର୍ଡର ରେ ଏଇଟା ଆସବା। ହଁ, ଟିକେ ଚଉଡ଼ା ବର୍ଡର, ପିଙ୍କ ରେ ବ୍ଲୁ କମ୍ବିନେସନ। ପିଙ୍କ ରେ ବ୍ଲୁ କମ୍ବିନେସନ। ତାର ଭି ଆଞ୍ଚଲ ଦେଖୁନ୍, ବହୁତ ଗର୍ଜିୟସ୍ ସାଇନିଂ ଆଞ୍ଚଲ ଅଛି। କେତେ ସାଇନିଂ ଦେଖୁନ୍ ଆଞ୍ଚଲ, ପୁରା ପାଟ ଶାଢୀ ବାଗିର ଲାଗୁଛେ। ପାଟ ଶାଢୀ ବାଗିର ଲାଗବା। ଫୁଲ ବଡି ଡିଜାଇନ ଦେଖିଦେମା, ଦେଖୁନ୍ କେତେ ବଢିଆ ଲାଗୁଛେ ଯେ। ଏଇଟା ଆସବା 6000 ରେ। ମାତ୍ର 6000 ଟଙ୍କା ପଡବା ଏଇଟା ବି। ଏଇଟା ଗୋଟେ ଦେଖୁନ୍। ଦେଖୁନ୍, ଏଇଟା ପୁରା ବଡିରେ ଆପଣମାନଙ୍କୁ ଚାରଟା ବର୍ଡର ମିଲବା, ଟିକେ ଚଉଡ଼ା ବର୍ଡର ଅଛି ତଲ ଉପରେ ଦେଖୁନ୍। ଆଞ୍ଚଲ ଦେଖୁନ୍, ମେହେନ୍ଦି କଲର ରେ। ମେହେନ୍ଦି କଲର ଆଞ୍ଚଲ ସାଙ୍ଗେ ବଡି ଡିଜାଇନ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଯେ ଡିଜାଇନଟା, ତାର କମ୍ବିନେସନ ଦେଖୁନ୍। ଏଟାର ରେଟ କେତେ ଆସୁଛେ? ଏଇଟା ଆସବା 6800 ରେ। 6800 ପଡବା। ଏଇଟା ଗୋଟେ ଦେଖୁନ୍। ଧଡ଼ି ସପ୍ଟାରେ ପେରେ ପେରେ ଦେଖୁନ୍, କେତେ ବଢିଆ ଲାଗୁଛେ। କଫି ସାଙ୍ଗେ ଗ୍ରୀନ ରେଡ ର କମ୍ବିନେସନ। ତାର ଆଞ୍ଚଲଟା ପହଲା ଦେଖିଦେମା, ଦେଖୁନ୍, ବହୁତ ବଢିଆ ଅଛି ଆଞ୍ଚଲଟା। ଇ ଶାଢୀଟା ବି ଷ୍ଟକ୍ ଆଉଟ୍ ହେଇଯାଇଥିଲା, ଦେଖୁନ୍ ଆଭେଲେବଲ ଅଛି, ପେରେ ପେରେ ସପ୍ଟାରେ ଏଇଟା। ଏଇଟା ଆସବା 5600 ରେ। 5600 ଟଙ୍କା ପଡବା ଏଇଟା ଦେଖୁନ୍। ଏଇଟା ଗୋଟେ ଦେଖୁନ୍, ନବକୋଠି ତ ଆଗରୁ ଦେଖିଥିବେ। ହଁ। ଏଇଟା ଦେଖୁନ୍, maroon black combination. Maroon black ରେ କେତେ ବଢିଆ ଲାଗୁଛେ ଦେଖୁନ୍। ବହୁତ ସୁନ୍ଦର ଲାଗୁଛେ। ତାର ଡିଜାଇନ ଦେଖୁନ୍, କେତେ ବଢିଆ ନଅଟା ବକ୍ସ ପ୍ୟାଟର୍ନ ରେ ଆଞ୍ଚଲ। ଏଇଟା ତାର ହାତୀ ସାଙ୍ଗେ କଲର୍ସ ଡିଜାଇନ ର ଆସବା। ଆଞ୍ଚଲ ଆଉ ବଡି ଡିଜାଇନ ଦେଖୁନ୍, ଏନ୍ତା କିଛି ମାଛ ବର୍ଡର ସାଙ୍ଗେ ଧଡ଼ି କମ କାମ ରେ ବି ଆସି ଯାଉଛି। ଏଇଟା ବି ଆସବା 6800 ରେ। 6800 ଟଙ୍କା ଏଇଟା ବି ପଡବା। ଡିଜାଇନ ଗୋଟେ ଦେଖୁନ୍। ଦେଖୁନ୍, ଛଅ ଧଡ଼ିରେ। ଦେଖୁନ୍। ଏଇଟା ବି ସେମ୍ 6500 ଆସବା। ଏଇଟା ଦେଖୁନ୍, କଫିରେ ପିଙ୍କ ଆସବା। କଫିରେ ପିଙ୍କ କମ୍ବିନେସନ ଦେଖୁନ୍, କେତେ ବଢିଆ ଲାଗୁଛେ ଏଇଟା ବି। ତାର ତିନିଟା କଲର ଆସିଯିବା ଦେଖୁନ୍। କେତେ ସୁନ୍ଦର ଲାଗୁଛେ ଡିଜାଇନ। ସେଇ 6500 ରେ। ଇନୁ ପଦ୍ମ ଫୁଲର ଏଇଟା ଡିଜାଇନ ହେଇଛେ ନି କେଁ ବର୍ଡର ରେ? ଦେଖୁନ୍, ଏଇଟା ରାମା ଗ୍ରୀନ ରେ ରେଡ ଆସବା। ହଁ। ସେଇ ସେମ୍ ପ୍ରାଇସ୍। ଆଉ ଏଇଟା ଗୁଟେ? ଏଇଟା ସିଙ୍ଗଲ ବର୍ଡର। ଏଇଟା ଦେଖୁନ୍, ସିଙ୍ଗଲ ବର୍ଡର ରେ ଆସବା। ବାକି ଇ ପ୍ୟାଟର୍ନ ଟା ଏଇଟା ଟିକେ ସମାନ ଅଛି ଡିଜାଇନ ଟା। ମଝିରେ ସିଙ୍ଗଲ ବର୍ଡର ରେ ଆସବା। ଏଇଟା ଆସବା 5200 ରେ। 5200। ଦେଖୁନ୍, କେତେ ବଢିଆ ଲାଗବା। ଆଞ୍ଚଲ ମଠା କଲର ରେ। ଦେଖୁନ୍, ଏଇଟା ପୁରା ନେଭି ବ୍ଲୁ ଟାଇପ ର ଅଛି। ହଁ, ହଁ। ବ୍ଲାକ୍ ନୁହେଁ, ଏଇଟା ପୁରା ଡିପ୍ ବ୍ଲାକ୍ ନୁହେଁ, ପୁରା ନେଭି ବ୍ଲୁ ରେ ଅଛି। ଦେଖୁନ୍, ଅଫିସିଆଲ ପ୍ୟାଟର୍ନ ରେ ବହୁତ ବଢିଆ, ମାତ୍ର 5200 ରେ ପାଇଯିବେ। 5200 ଟଙ୍କା ମାତ୍ର ପଡବା ଏଇଟା ବି ଦେଖୁନ୍। ଏଇଟା ଦେଖୁନ୍, ଆମର ଥମ୍ବନେଲ ରେ ଯେନ୍ଟା ଧରା ହେଇଥିଲା, ମିଲନ ଡିଜାଇନ ଶାଢୀ ନି କେଁ? ମିଲନ ଡିଜାଇନ ରେ ଦେଖୁନ୍, ସିଙ୍ଗଲ ବର୍ଡର ମିଲନ ଡିଜାଇନ ବି କେନ୍ତା ବଢିଆ ଲାଗୁଛେ। ସାଙ୍ଗେ ଏଇଟା ଲାଇଟ କମ୍ବିନେସନ। ଆଞ୍ଚଲ ଦେଖୁନ୍, କେତେ ବଢିଆ ଲାଗୁଛେ। ପୁରା ସାଇନିଂ ଆଞ୍ଚଲ ଅଛି, ପଦମ ଫୁଲ ଡିଜାଇନ ରେ। ପଦମ ଫୁଲ ସାଙ୍ଗେ ଶୁଆ ମାନଙ୍କର ଡିଜାଇନ। ଶୁଆ ମାନଙ୍କର ଡିଜାଇନ ଅଛି। ବହୁତ ସୁନ୍ଦର ଲାଗବା ଦେଖୁନ୍। ମାତ୍ର 7000 ରେ ପାଇଯିବେ। ମାତ୍ର 7000 ଟଙ୍କା ପଡବା ଏଇ ଶାଢୀ। କେତେ ବଢିଆ ଲାଗୁଛେ ଦେଖୁନ୍। ନାନୀ, ଏଥିରେ ବ୍ଲାଉଜ ପିସ୍ ଅଛେ କି ନି? ବ୍ଲାଉଜ ପିସ୍ ନା ଆସେ। ନାଇଁ ଆସେ ନି କେଁ? ମିଲନ ଲାଗି ଏଥିରେ ବ୍ଲାଉଜ ପିସ୍ ନାଇଁ। ବ୍ଲାଉଜ ପିସ୍ ନାଇଁ ଆସେ। ଆଉ ଏଇଟା ଅଛେ ଥମ୍ବନେଲ ର ଆଉ ଗୁଟେ ଶାଢୀ, ଯେନ୍ଟା କି ଭିଡିଓର ଲାଷ୍ଟ କଲେକ୍ସନ ହେବା। ଲାଷ୍ଟ କଲେକ୍ସନ ହେ। ଦେଖୁନ୍। ରାନୀ ପିଙ୍କ ସାଙ୍ଗେ ଦେଖୁନ୍ ବ୍ଲୁ କମ୍ବିନେସନ। ବହୁତ ସୁନ୍ଦର ଲାଗୁଛେ, ମୟୂର ଡିଜାଇନ ହେଇଛେ। ଆଉ ଛଅ ବର୍ଡର, ଏଇଟା ଡବଲ ସପ୍ଟା। ବହୁତ ସୁନ୍ଦର ଲାଗୁଛେ, ଗମଲା ଡିଜାଇନ ସାଙ୍ଗେ। ଡବଲ ଇନୁ ବି ଦେଖୁନ୍ ସପ୍ଟା ଡିଜାଇନ ର ଗୁଟେ ଲାଇନିଂ ଆସବା, ଏଇଟା ଆସବା 8000 ରେ। ମାତ୍ର 8000 ଟଙ୍କା ପଡବା ଏଇଟା। ତ ଏଇଟା ଥିଲା ଆଜର ଭିଡିଓର କଲେକ୍ସନ ମାନେ, ଆପଣ ମାନଙ୍କୁ କେନ୍ତା ଲାଗଲା ଯେ, କମେଣ୍ଟସ କରି କରି ବତାବେ। ଆପଣ ମାନେ ଘରକେ ଆସବେ ବେଲେ ଦେଖୁନ୍ ପାଟ ମାନେ ବି ଆଭେଲେବଲ ଅଛେ ଇଆଡ଼େ, ପେଚୱାର୍କ ଶାଢୀ ବି ଆଭେଲେବଲ ଅଛେ। ଇନୁ ପାଟ, ପେଚୱାର୍କ ଶାଢୀ ସବୁ ପାଇଯିବେ, ମିଲି ପାରବା। ଆଉ ଦେଖୁନ୍ ଆମର ପାର୍ସଲ ମାନେ ଦେଖୁନ୍ ସବୁଆଡ଼େ ପାର୍ସଲ ଆମର ଯାଉଛେ। ଦେଖୁନ୍ ଏଇଟା ଯାଜପୁର ଯିବା, ଏଇଟା ଦେଖୁନ୍ ସୁନ୍ଦରଗଡ଼ ଯିବା, ଅଲ ଓଭର ଇଣ୍ଡିଆ ସବୁଆଡ଼େ ପାର୍ସଲ ଯାଉଛେ। ଯେନ୍ମାନେ ବି ନୂଆ ଅଛନ୍, ଜାନି ନା ପାରବା, ତ ବିଲକୁଲ ବି ଡରବାର ନାଇଁ ନ। ଆପଣ ମାନେ ଆଡ୍ରେସ ପେମେଣ୍ଟ ପଠାବେ। ଆମର ପ୍ରିପେଡ କାଁ ହେଲା ଯେ କି ଆମର ସବୁ ପୋଷ୍ଟାରେ ଯାଏସି, ଗଭର୍ଣ୍ଣମେଣ୍ଟ ଥ୍ରୁରୁ ଯାଏସି, ତ ପୁରା ସିକ୍યોର ହେ। ଆପଣ ମାନଙ୍କୁ ବିଲକୁଲ ବି ଟେନସନ ନେବାର ନାଇଁ ନ। ଆପଣ ଯେ ଭିଡିଓ ଦେଖୁଛନ୍, ଯେନ୍ଟା ବି ଆପଣଙ୍କୁ ପସନ୍ଦ ଲାଗବା, ସ୍କ୍ରିନଶଟ ନେବେ, ହ୍ୱାଟ୍ସଆପ ନମ୍ବର ସ୍କ୍ରିନରେ ଶୋ ହଉଛେ, ଦୁହି ନମ୍ବରରେ ଯେନ୍ଥିରେ ବି ଆପଣ ମାନେ ପଠେଇ ପାରବେ। ସେ ଆପଣ ଫୁଲ ଫଟୋ ମିଲିଯିବା, ଆପଣ ଆଡ୍ରେସ ପେମେଣ୍ଟ ପଠାବେ ବେଲେ ଆପଣ ଘରେ ବସିକି ଆପଣଙ୍କୁ କେନ୍ସି ନିକେ ଯିବାର ଲାଗି ବି ନାଇଁ ପଡେ, ଆପଣ ମାନେ ପାର୍ସଲ ପାଇଯିବେ। ଏବେ ରଥଯାତ୍ରା ତକ୍ ଶିପିଂ ଫ୍ରି ଅଛେ, ତ ଜଲଦି ଜଲଦି ଅର୍ଡର କରୁନ୍। ଆଉ ଦେଖୁନ୍, ସବୁର କମ୍ କମ୍ ରେଟ୍ ବି ଅଛେ, ତାରପରେ ଆଗକେ ଆହୁରି ରେଟ୍ ମାନେ ବି ବଢିଯିବା। ବଢିଯିବା, ସିଜନ ଫେର୍ ଷ୍ଟାର୍ଟ ହେଇଯିବା, ନୂଆଖାଇ ପାଖକେ ପଲେଇ ଆଇଲା, ରେଟ୍ ମାନେ ବଢିଯିବା। ରେଟ୍ ମାନେ ବଢିଯିବା। ତ ଠିକ୍ ଅଛେ, ଭିଡିଓ ଯଦି ଭଲ୍ ଲାଗିଥିଲେ ଲାଇକ୍, କମେଣ୍ଟ ଆଉ ସେୟାର ଟିକେ କରବେ, ଚ୍ୟାନେଲ ରେ ନୂଆ ଥିଲେ ଚ୍ୟାନେଲ କେ ସବସ୍କ୍ରାଇବ କରିଦେବେ। ତ ନାନୀ ରହେମା। ଜୟ।